ମତି ମୋହରା ଖାଇ। ଆର୍ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ ଗୋ, ସତ୍ କହୁଛେଁ ମୁଇଁ। ଏ ମା। ସଜନୀ। ତୁଇ କେବୁ କେବୁ ଇ ଦନା ଶିଖଲୁ ନ? ଇ ଦନା ଯେନ୍ ଦିନ ଫୁସପୁନି ତିହାର ନି ହେବା ଆଗରୁ ଗୋ। ତୁଇ ବାଲକେ ଦେଖି। ଦେଖୁଛ ଗୋ। କୁନା ଭାଇ, ଆପଣଙ୍କୁ ଗୁଟେ ପ୍ରଶ୍ନଟେ ପଚରାବାର ଅଛି ମୋର୍। ସତ୍ୟ ଯୁଗେ ନୃସିଂହ ଅବତାର ହେଇଥିଲେ କୃଷ୍ଣ ସତ୍। ହିରଣ୍ୟକଶିପୁକୁ ବିଦାରି ଥିଲ, ଯେତେବେଲକେ ହିରଣ୍ୟକେ ବିଦାରି ଥିଲେ, ବ୍ଲଡ ତ ବାହାରିଛେ ଆଜ୍ଞା, ସେ ବ୍ଲଡଟା ତଲେ ପଡଲା କି କାଣା କରିଥିଲେ କୃଷ୍ଣ ମହାପୁରୁଷ, ସେଟା ଟିକେ ଉତ୍ତର ଦେବେ। କି କୃଷ୍ଣ ମହାପୁରୁଷ ନିଜେ ଖାଇ ଦେଇଥିଲେ? ଟିକେ ଉତ୍ତର ଦେ, ମତେ ଖରାପ ନି ଭାବେ ଭାଇ, ତମେ ବି ଗୁଟେ କଳାକାର ଆର୍ ମୁଇଁ ବି ଗୁଟେ କଳାକାର। ମୁଇଁ ଶିଖବାର ଲାଗି ଆପଣଙ୍କରନୁ। ଦେଖମା ସାର୍, ଦେଖମା, ଜାନିଥିଲେ କହେମା, ଭଗବାନଙ୍କର ଆଶୀର୍ବାଦ, ଗୁରୁଙ୍କର ଆଶୀର୍ବାଦରୁ ଯଦି ଜାନିଥିମା ବୋଇଲେ କହେମା। ଆଉ ଆର୍ ଗୁଟେ କଥା, ଅନେକ ପୁରାଣ, ଅନେକ ଜିନିଷ ଅଛେ, ନାନା ମୁନିଙ୍କ ନାନା ମତ। ଆର୍ କି କରିଲେ ଦେବେନ ଦାସ? କିଏ ଦାସ? ଦେବେନ ଦାସ। ଦୂତୀ, ହେନ୍ତା ନୁହେଁ ସେ, ଯେ ସଜନୀ ଗୋ, ତୁମେ ମୋର୍ କଥା ମାନିକିରି ଥରେ ଯ, ଆର୍ କେଭେ ଫାସିଲେ ଆର୍ ନି ଯିବ ନ। ତୁଇ ବଡ଼େ କଥା କହୁଛ ବତବୁତା। ଇଟା କାଁ ଠେଙ୍ଗ ଠେଙ୍ଗୁଆ ଅଛେ ଯାଇକିରି ମୁଇଁ ଠିକ୍ ଠାକ୍ କରିକିରି ଖୋଜି ଖୁପି ଦେମି କାଁ? ଆଗୋ! ଠେଙ୍ଗ ଠେଙ୍ଗୁଆ ସାଙ୍ଗେ ସମାନଟା। ସେ ହଉଛେ ବିବାହିତା ନାରୀ ପରା। ବିବାହିତା ନାରୀ ଏ ମୋର୍ ମାମୁଁ ତ ଚନ୍ଦ୍ରସେନା। ଡର ନି କି ଖାତା ନି ଗୋ। ରଙ୍ଗଟାକେ ଥାଇକିରି ବୁରବୁଚ। ତାର ଖାତା ନେଇ କି କଲମ ନେଇ ରେ ମା। ସେଟା ଗଲା ଗଲା ମାମୁଁ ବଂଶ। ହଁ, ହଁ। ବୋଇଲେ ତାହେଲେ ସେ ରାଧାକେ ମାଇ ବଲବ? ମାଇ ବସ। ହଁ। ଇଏ ମା, ମାଗର ମନେ ଅଛେ ଗୋ ଖେଡୁ। ମାମୁଁ ଗୋ, ଇନେ କଥାଟେ ଅଛେ ଜାନିଛୁ? କାଥି ଲାଗି ଜାନିଛୁ? ଆଗା ନୀଲମଣି ନୀଲମାଧଇ ଗୋ, ଇ କଲା କାନୁ ନୀଳମାଧଇ। ମରଣ ହରିଆ, ମୁଇଁ ତତେ ନ ଦେଖିକିରି ଯାସି, ଜାନଛୁ? ହେ ମାମୁଁ ଗା, ମତେ ଧୀରେ ଧୀରେ ନେବୁ, ଧୀରେ ଧୀରେ ପଠେଇ ଦେବୁ ଘରକେ, ହେଲା? ମାମୁଁ ଗା, ଆଗ ନୀଲମଣି ନୀଳମାଧଇ ଗୋ, ଇ କଲା କାନୁ ନୀଳମାଧଇ। ଆଜ୍ଞା। ବାଃ। ମୁଇଁ ବି ତାର ଉପରେ ଶୋଇଦେବି ନା ପଥନି ନ। ବୁଢ଼ା ବୁଢ଼ୀ ଲୋକେ ଦେଖି ଚାହିଁକିରି ଯଦି କାରବାର କରବ ବୋଇଲେ କେନ ପିଲା? ଇଟା ବୁଢ଼ା ବୁଢ଼ୀ ମାନେ ମାନକର ବେଶୀ। ନାଇଁ, ନାଇଁ, ଦୂତୀ କାନେ ତାକର ଫୁଲି ଯେ ଦେହ କାନେ ଇଟା ପମ୍ ମରା ଦିହି। ଖାଲି ଇଟା ଖାଉଛେ ପିଉଛେ ବୋଲି ଏନ୍ତା ଦିଶୁଛେ ନା। ନାଇଁ ହେଲେ ଦୂତୀ ଦିହ କାଣା ଅଛେ ବୁଝୁ କା? ଆଗର କାଲ ଲୋକର ଦେହ ପରେ ଜହ କରି ତାକତ ଥିସି, ହେଥିଲାଗି ଦେଖିଲେ ତ ଟିକେ ପକେଇ ହେଇ ବସୁନି। ହେନ୍ତା ନାଇଁ ମାମୁଁ, ମୋର ଜୀବନ ଗଲା ପଛେ ଯାଉ, ମୋର ହାର କେନେ ପଡଲା ଦେଖ। ତୋର ହାଡ଼? ହାର କେ ମୋର ଜହ ଲୁକ୍, ମୋର ଜୀବନ କେ ଲୁକ୍ ନାଇଁ। ଏ, ତୋର ହାଡ଼ ଅଛେ, ହାର। ଓ, ଅଛେ ତ। ମାମୁଁ ଗା, ଆଗ ନୀଲମଣି ନୀଳମାଧଇ ଗୋ, କଲା କାନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଲା କାନୁ ନୀଳମାଧଇ। ଏ ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଲା କାନୁ ନୀଳମାଧଇ। ତୁଇ ନାଇଁ ମରିକିରି କେନ୍ତା କରି ବଞ୍ଚିଛୁ? ଏତେ ଏତେ ଲୋକ ମରଣ ହଉଛେ, ତୁଇ ନାଇଁ ମରବାର୍ ଯେ ମୁଇଁ ଧନ୍ୟ ଦଉଛେ। ତୁଇ ମରି ମୁରା ଯାଏ ବୋଲେ ଆମେ ହାଁସ କରି ହଇତୁ ଟାର୍ଗେଟ ପାର୍ଟିଟା। ସ୍କୁଲ ବଡ଼ି ଧରିଛେ, ସ୍କୁଲ ବଡ଼ି। ସ୍କୁଲ ବଡ଼ି ଇନେ ଛୁଆ କିଲା ପଢୁଛନ୍। କାଲ ମୁହାଁ ସ୍କୁଲ ବଡ଼ି ବଲି ବସି। ହେନ୍ତା ନେ ମାମୁଁ ଗା, ଆଗ ରାଧା କା ତ ବନୁଛା ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ। ରାଧା କା ତ ବନୁଛା ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ। 9-5 ପଢ଼ିଥିଲି ନ, ଆର୍ ସେଥର ପଢ଼ିକରି ଜାନଛୁ। ଆର୍ ଇ କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଲା କାଣୁ ନୀଳମାଧଇ। ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ, ହଁ। ତୁମର ମାଇକେ ତୁମେ କାହାର ଯେ ଭଲ ପାଇଲ? ମାଇ ବୋଲୁଛ ସଂସାରେ କା ନାରୀ ନାଇଁ ଥାଇ, ହେ ରାଧା ନମା ପର ଟେରି ଥିଲା ଏକଲା, ଯେ କାଁଥି ଲାଗି ଆକ୍ଚୁଆଲି ରାଧା କୃଷ୍ଣଙ୍କର ସମ୍ପର୍କ କାଣା? ମାଇ ଭଞ୍ଜା କି ଅନ୍ୟ କାଣା ସମ୍ପର୍କ ଅଛେ ଯେ ସେଥିଲାଗି ଭଲ ପାଉଛ? ଇ କଥା ମତେ ବୁଝେଇ ସୁଝେଇକିରି କହେଲ ବୋଇଲେ, ମୁଇଁ ବି ତୁମର ମାଇକେ ବୁଝେଇ ସୁଝେଇକିରି କହେମି। ଦେଖ ଗୁହାଲ ତୁମା। ବାବୁରେ, ସଖା, କଥା ଥି ଅଛେ। ଖେଳ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦ ନ ପିଲେ କି ବ୍ରହ୍ମାଣ୍ଡ ହେବ କନି, ପିମ୍ପୁଡ଼ିର ବଳେ କି ପର୍ବତ ହୁଏ ଟାଲି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲା ସମୁଦ୍ର। ଦୂତୀ, ସମୁଦ୍ରର ପାନିକେ ଯାଇକରି ଟୁଲୁ ମୋଟରଟେ ବସଉଛନ୍। କେତେବେଲେ ଶୁଖାବୁ ରେ? କେତେବେଲେକେ ଶୁଖାବ? ଲାଗବା ସପ୍ତେ। ସପ୍ତେ? ହଏ। ସପ୍ତେରେ ଶୁଖେଇ ପାରବ ଭାଇ? 3 ସପ୍ତାହ। ଟୁଲୁ ମୋଟର ପୁଡ଼ି ଯିବା, ଜାନଛ କି ନି? ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ଯେ ସୂର୍ଯ୍ୟ, ସୂର୍ଯ୍ୟର ତେଜକେ ଦୂତୀ ବରପତ୍ରଟେ ଛିଡ଼ଉଛନ୍, ରେ ସୂର୍ଯ୍ୟ ରହିଯା। ଚୁଡ଼ା ପାନି ଚାପି ଆଲାନ ଆର୍ ଦୂତୀ ନେଇକରି ସେନେ କୁମନା ନାଇଁ, କତି ଦଉଛନ୍, ଚିରି ନେଇଯିବା ହେ କତି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହବ କଲି। ଏଡ଼େ ପୃଥିବୀ ସଂସାରକେ ଦୂତୀ ଚାଲି ଚାଲିକିରି ସରେଇ ଦେମି ବୁଲଛନ୍। ଏଟା ବାମନ ନୁହେଁ ଯେ ତିନ୍ ପାହାରା ସରାବ। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆଚ୍ଛା। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହବ କଲି। ହଁ। ପିମ୍ପୁଡ଼ିର ବଳେ କି ହୁଏ ପର୍ବତ ଟେଲି। ଆଚ୍ଛା, ଆଚ୍ଛା, ଆଚ୍ଛା। ପିମ୍ପୁଡ଼ି ହେଇକିରି ପର୍ବତକେ ଟେକିକିରି ଫିକିମି ବୁଲଛେ ଦେଖ ତ ଦୂତୀ। ଆଶା ଦେ। ଆଶାଟା ଜହ ଦୁନିଆରେ ନି ପାଇବୁ କାନୁ। ମାମୁ, ଭଲ୍ ବିହା ଘର୍ ଆଇନି ଆର୍ ପାନ୍ ବୁହି ବୁହି ବନି। କାଦୋ ମାଟି ଚୁଚେନ୍ତା ଆର୍ ଗୁଡ଼ ଥି ବୁହେନ୍ତା। ହଁ, ନାଇଁ, ତମର ଘରକେ କିଏ ଅଲଗା କିଏ ଧୋଇ ଯିବା। ମାମୁ, ଆଗ ଶୁଆ ପଞ୍ଜରୀରେ ଗଲା କଟା। ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସଙ୍ଗେ କୁଆ ଆମର କାଇଁ ହେ ଲୁଠିଆ। ଆର୍ ଶୁଆ ସାଙ୍ଗେ କୁଆ ଆମର କାଇଁ ହେ ଲୁଠିଆ। ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। କାହାକେ ଏଡ଼କି ଟିକେ ନାଇଁ ବଲବୁ, ଆଜିକାଲି କଲି ଯୁଗେ କେତେବେଲେ ଚୁଟକୁନା ଦେଖେଇଲେ ହାଇ ଗୋ। ବାବୁରେ। ଆମେ ଏଡ଼କିଟେ କାହାକେ ନାଇଁ ଭାବୁ, ଆମେ ସବୁବେଲେ ଏଡ଼କିଟେ ଭାବସୁଁ। ବାବୁରେ, କଥା ଥିବ ଯେ କାଣା ଜାନଛୁ? ସଖା, ଆରେ ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଆରେ ଇ ଚୁଆରୁ ବାହାରେ ଗଲା ମାନେ ହିମାଳୟ ପର୍ବତକେ ଦେମି ଟେକି। ମୋର ଫୁତକି ବେଙ୍ଗ କାଣେ ବା ଗୋଟେ ଗଛ ହିମାଳୟ ପର୍ବତକେ ପହଞ୍ଚେଇ ଯାଉଛେ ଦେଖ ତ। ଦେଖୁଛୁ, ଉଲ୍ଟିଆ ଗାଁ କେରୁଆଲ ଖୁଆ, ତୋର ଘୋଡ଼ା ଫୋଡ଼ା ମୋର ବାହାରେ ଝୁଟି, ଇତାର ଖଣ୍ଡେ ଥାନେ ଅନେସ୍ତାମି ପୁରଗୋ। ଦୂତୀ ଘରନୁ ବିହନ ନେଇ ଯିବୁ ଇଥର। ତୁଇ କାଁ ଜାନଛୁ, ଗୁଟାକେ ଗୁଟା ଉଠସି। ଗୁଠେ ନି ହେଲା। କାଇଁ? ପସେ ବି ନି ପାଇ। ଇତାର ଯେ, ମା ଗୋ ଦେଖ ତ ଗୋ, ଉଲ୍ଟିଆ ଗାଁ କେରୁଆଲ ଖୁଆ, ତୋର ଘୋଡ଼ା ଫୋଡ଼ା ମୋର ବାହାରେ ଝୁଟି, ଆଗ ଟୋପା ପଜମେଲା, ଆର୍ ବାରି ବାଟୁ ଚୁର ସମି ଗଲେ ନ, ସିଂହ ଦୁଆରେ ଦଉଛେ ତାଲା। ମତେ ବୋଲଛେ ପୁଟକି ମାଝି, ଆଗୋ ମୁନୁଷ ବୁଟି ହଉ କି ସୁଟି ହଉ, ଇ ମୁନୁଷ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରା ଦଉଥାଉ, ନାଇଁ ତୋର ମିତା ରଜା ଘର ପିଲା ବୋଲଥିବୁ, ଏଡ଼କି ଗୁଣି ବୁଇଚା ବୋଲଥିବୁ, ଆର୍ ସକାଳ ବେଲେ ଆଗୋ ନନା ପାନ୍ ଟିକେ ଦେବୁ, ଆଗୋ ଖୁଡ଼ି ଥିର୍ ଟିକେ ଦେବୁ ବୋଲି ମାଗି ଯାଚି ଖାଉଥିବୁ। ମା ପର ବିନ ମହତିଆ, ବିନ ଶର୍ମିଆ, ଇଜ୍ଜତ ମହତ ଅଛି କାଁ କଥା? ବାବୁରେ, ହয়তো ଆମର ଇଜ୍ଜତ ମହତ ନାଇଁ ନ। ଦୂତୀର ଇଜ୍ଜତ ମହତ ବୋଲେ ପୁରା ଢାପିକିରି ରଖିଛ। ଆମେ ନାଇଁ ଗୋ। ଗୋ। ଏ ପିଲା, ର, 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 କହେମି କଥାରେ ନାଇଁ ଖେଜିବ। ହେଟା କାଁ ଖିଜା ଖିଜି ବେଉସାରେ କାଁ ମେଉସା? ଆର୍ ସଭାରେ କାଁ ବବା? ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ବିଡ଼ି ଠୁଠି ହେଲେ ଗଲା କି ମେହେଜି ବୁଠି ହେଲେ ଗଲା? ଆର୍ ମୁଇଁ ପଦେ କହେମି, ନାଇଁ ଖେଜିବ। ବାବୁରେ, କେନ୍ତା ବୋଲେ କହ? ଏନ୍ତା ଦୁତିର ଭଲିଆ ଦୁତି ଦିନଟେ ମତେ କହେଲେ ମଥୁରା ବଜାର ଦିନେ, ବାବୁ ଗୋ, ଆସ ଯିମା ମୋର୍ ସାଙ୍ଗେ ବଜାର ବୁଲି ବୋଇଲେ। ମୁଇଁ ବନି କି ନାଇଁ ଗୋ ଦୁତି, ମୁଇଁ ନାଇଁ ଯାଏଁ ବନି। ଆସ ପିଲା, କେତେ ମିଠା ଖାଇବ ଯେ ବୋଇଲେ। ହଁ, ହଁ, ପିଲା ଜୋର ଭିଡ଼ ହେଇଥନ୍ ମଥୁରା ବଜାର। ଦୁତି କେଡ଼େ ଡେଙ୍ଗ ଅଛନ୍। ପିଲା, କେନ୍ତା କେନ୍ତା କରି ପସରା ମନକୁ ଗଲେ ଜନା ଟୁପ୍ ଟୁପ୍ ଏତ୍କି ଲେଖାନ୍, ସେ ପସରାରୁ ଏତ୍କି ଲେଖାନ୍ ଚୋରେଇ ଆନଲେ। ପୁଟକି ମେହାଜି ବକି ହେନି ଦେଖନ୍ ନା। ହେଁ? ଆରେ କାଲମୁହାଁ, ତୁଇ ପଲଟିଆ ହଉଛୁ, ତୁଇ ହେଲେ 9 ହାତ କାଡ଼େ ଡେଙ୍ଗ ଅଛୁ। ନାପି ଦେ ଟେକେ ହେଇ ଦେ ନାଇଁ ଯେ। ବାବୁରେ, ତାହେଲେ କହିଦେଲେ ତୁମେ ରାଧାରପୁରକେ ଯିବ? କହିଦେଲେ ଯିମି। ସତେ? ବିଶ୍ୱାସ କର। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ଆଗୋ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାନୁ। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। ଆଗୋ ଯୁଗର ଶେଷରେ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ବଂଶୀଧର ଦାମୋଦର ପ୍ରଭୁ ମତେ କିପା ଛନ୍ଦ କଲ। ବାବୁରେ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ଗଲାନ। ହେଲେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। କାଣା? ମୁଇଁ ତ ଆଶ୍ଚର୍ଯ୍ୟ ହେଇଗଲି। ଇ ମାଇଝି ମନୁଷ ଭିତରେ କେନ୍ କଥା ଲୁକାଲୁକି ହେସି? କେବେ, କେବେ ନାଇଁ। ନାଇଁ ଲୁକାଲୁକି ହୁଏ। ନାଇଁ ହୁଏ। ଆଗୋ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗୋ ରାଇ କହିଲେ ହେ ଚୁରା ପିରତି। ଏ ମା। ଆଗୋ ରାଇ କହିଲେ ହେ ଚୁରା ପିରତି। ଆହା। ଆହା, କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବୋଇଲ? ଆଗୋ ସ୍ୱାମୀ ସ୍ତ୍ରୀ ମାନଙ୍କର ଚୁରା ପ୍ରୀତି ନୁହେଁ। କେବେ, କେବେ ନାଇଁ। ଆଗୋ ସ୍ୱାମୀ ସ୍ତ୍ରୀ ମାନଙ୍କର କେବେ ଚୁରା ପ୍ରୀତି ନୁହେଁ। ମୋର ଦୁତିକା, ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୁତି ଗୋ, ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଚୁରା ପ୍ରୀତି କଥା ନି କହେଲ ବୋଇଲେ। ଯେ ଦୁତି ମି କାଁ କରି ଜାନଛ? କାଁ ବୋଇଲେ? ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ କେବେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ହଁ। ସେମାନେ ସ୍ତ୍ରୀ ପୁରୁଷ, ହଁ। ତାଙ୍କର ଭିତରେ ଚୁରା ପ୍ରୀତି ନି ଥାଏ, ଖୁଲମ ଖୁଲା ପ୍ରୀତି ଥିସି। ଆର୍ ଚୁରା ପ୍ରୀତି କେନ୍ଟାକେ କହେସନ୍? ଅବାଗିଆ ମାନ୍ୟ। ଅବାଗିଆ ବୋଇଲେ? ମାନ୍ୟ ଡିଫିକଲ୍ଟ ଥିବା ବୋଇଲେ ସେଟାକେ ଚୁରା ପ୍ରୀତି କରାଯାଏସି। କାକେ କାକି ବୋଲୁଥିବୁ, କାକେ ବଡ଼ମା ବୋଲୁଥିବୁ, କାକେ ନନା ବୋଲୁଥିବୁ, କାକେ ଡେଢ଼ ବୋଲୁଥିବୁ, କାକେ ମାଇଁ ବୋଲୁଥିବୁ। ଇଟା ହଉଛେ ଚୁରା ପ୍ରୀତି। ହଁ। କାରମୁହାଁ ବୁଢ଼ା ମନୁଷଟେ ଅଛେ, କେନ୍ କଥା ଶିଖା। ଆଗୋ, ଇଟା ହଉଛେ ଅବାଗ୍ୟ ମାନ୍ୟ। ହଁ। ଯଦି ଏନ୍ତା ମାନ୍ୟ କରୁଥିବାର ଜଣେକେ ଭଲ ପାଇଲ, ସେଟାକେ କୁହାଯାଏସି ଚୁରା ପ୍ରୀତି। ହଁ, ହଁ। ଦୁତି ଗୋ, ହଁ। ତାହେଲେ ମୁଇଁ କହିଲି ରାଇକେ, ହଁ। ସ୍ୱାମୀ ସ୍ତ୍ରୀ ମଧ୍ୟରେ କେବେ ଚୁରା ପ୍ରୀତି ନି ହୁଏ। କେବେ, କେବେ? ରାଇ ବୋଇଲେ, ପ୍ରଭୁ, ହଁ। କେନ୍ ଯୁଗରେ ଚୁରା ପ୍ରୀତି କମାଇ ମତେ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି, ହଁ। କଥା ଦିଅ ବୋଇଲେ। ଯେ କାଁ ବୋଇଲ ତୁମେ? ମୁଇଁ ବୋଇଲି, ଠିକ ଅଛେ। ହଁ। ତୁମକୁ କଥା ଦଉଛେ, ହଁ। ଗୁଟେ ଯୁଗରେ ହେଲେ ଆମେ ଚୁରା ପ୍ରୀତି କର୍ମା ବୋଇନି। ହଁ। ହେଲେ ସେ ଯୁଗ କେନ୍ଟା ଜାନଛ? କେନ୍ଟା? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ଆମ୍ଭେ ଗୋ ମାଇଁ ଭଣଜା। ଏ ମା ଗୋ। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ହଁ। ଆମେ କୃଷ୍ଣ ରୂପରେ ଜନ୍ମ ହେମି ବୋଇନି। ହଁ। ଇଟା ସୁବାହୁ ଦ୍ୱାପର ଯୁଗର ରାଧା କୃଷ୍ଣ ଲୀଳା ଚରିତ୍ର। ହଁ। ଇଟା ଦଣ୍ଡ ନୁହେଁସେ। କାଣା ସେ ଇଟା? ଦଣ୍ଡ ଖରା ମାସେ ବାହାରସନ୍, ଚୈତ୍ର ମାସେ। ବାନା ଛତର ଧରିକରି ଯେନ୍ ଗାଁ ଗାଁ ଯାଏସନ୍। ଆର୍ କେନ୍ତି ସେ ଟାର୍ଗେଟ ଦଣ୍ଡ, ଅମକା ଦଣ୍ଡ, ଢିମକା ଦଣ୍ଡ। ହେଟା ତାଙ୍କର ଲୀଳା ଟିକେ ପଲେଇ ଆଇଛେ ବୋଲିକରି, ହଁ। ହେ ଦଣ୍ଡ ହେଇଯାଇଛେ। ହଁ। ନାଇଲେ ଇଟା ଲୀଳା ହେବାର କଥା। ହେନ୍ତା। ରାଧା କୃଷ୍ଣଙ୍କ ଲୀଳା ଚରିତ୍ର ଇଟା। ଚରିତ୍ର। ଦୁତି ଗୋ, ହଁ। ଦଣ୍ଡ ହଉଛେ ସେ ଖରା ମାସେ, ଚୈତ୍ର ମାସେ, ହଁ। ସେ କାମନା ଦଣ୍ଡକେ କହେସି ଦଣ୍ଡ। ଯେ ହେଥିରେ ପଦେ ଅଧେ ଜାନିଛ କହୁଛ ଯେ। ମୁଇଁ ତ କେବେ ବୀଣା ବାଣୀ ନି ଧରବାର ତାଲ ଯେ। ଆର୍ କେନ୍ତା ସେ ହେଟା? ଯଦି କହେବ ବୋଲେ ଧର୍ମା ଅଛି। ଦେଖ ତ ପଦେ। ଆହ କପିଳାସ ହର ଛାଡ଼ି ଯୋଗ ନିଦ୍ରା, ବହିଦ ସମୁଦ୍ର ବା ମନ ବାଞ୍ଛା ପୂର୍ଣ୍ଣ କର। ଦୂତୀ ଗୋ, ଇଟା ତ ପାଏନ୍ ବନ୍ଧାନ ଛିନଲା ବେଲକେ ଇଟା ପଦେ ଦେସନ୍, ଆହୁରି ପଦ ମାନେ ଅଛେ। ଶୁନ। ଆରେ ଯେତେବେଲେ ପାଏନ୍ ଭାଙ୍ଗି କରି ଯାସନ୍, କେନ୍ତା କହେସନ୍ ଜାନଛ? ଛତି ଛତର ଧରି କରି। ହଁ, ହଁ। ଆରେ ତାଳପତ୍ର ଖର ଖର କାଣା ଦେଖୁଅଛ? ଆରେ ତାଳପତ୍ର ଖର ଖର କାଣା ଦେଖୁଅଛ? ତେର ମୋର ଭୁକୁତରେ ଉଠ ବାନା ଛତର। ଦୂତୀ ଗୋ, ଇଟା ହଉଛେ ଦଣ୍ଡର ପଦ ମାନେ। ହେଲେ ଇଟା ଲୀଳାର ରହସ୍ୟ, ରାଧାକୃଷ୍ଣଙ୍କ ଲୀଳା ଚରିତ୍ର ଇଟା। ମୁଇଁ କହେନି, ଆଗୋ ସୁବାହୁ ତପେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣା ମେଘ ମାଇ ଭଣୟା। ଚିରା ପିରତି ହେବ ବଡ଼ ମଜା, ଆଗୋ ଏକ ବସିରେ ଜାନିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାନ। ଆରେ ଗୋପଲ ଲୋକ କାନ ଜାଣୁଛନ୍ ଯେ ରାଧାକୃଷ୍ଣ ମାଇ ଭଞ୍ଜା ବୋଲିକରି, ରାଧାକୃଷ୍ଣ ପତି ପତ୍ନୀ। ନେଲେ କେ କାର ମାଇ ଲାଗି ମରିଯିମି ବସି କେଁ? ହେଟା ତ କଥା ପଡ଼ିଥିଲା ଗୋ। ଦୂତୀ ଗୋ, ଆଗୋ ଏକ ବସି ନ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ। ଆଗୋ ବିଧାତା ଲେଖନ କେ କରିବ ଆନ। ଆର ଲେଖ ଥମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମୋର ମନ ଗୋ। ଏ ଘାଏ ଯ ମୋର କନକ ଚମ୍ପା, ଏ ଘାଏ ଯ ମୋର କନକ ଚମ୍ପା, ଇ ମୋର ମନ ନାଇଁ କରେ ଗିଲା ଗୋ ଘାଏ ଯ। ଗିଲା ବୋଲେ କାଣା? ମନକେ ମୋର ଦୁଃଖ ନି କର ବୋଲଛେ। ଦୂତୀ ଗୋ। ଆଗେ ମନ ରାଇ ଯାଏ ରାନୀ କରି ତାକେ, ମନ ରାଇ ଯାଏ ରାନୀ କରି ତାକେ, ମନ ରାଇ ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ବାରେ ଘାଏ ଯ, ହଏ ଗୋ ଥରେ ଯ ମୋର କନକ ଚମ୍ପା, ମୋର ମନ ନାଇଁ କର ଗିଲାରେ ଘାଏ ଯ। ଆଗୋ ରେଡ଼ି ଝୁଁ ଝୁଁ ପରି ପାୟଲ ଆଖିର କୟଲ ଛଟା, ଚିକମରା ଦିହ ଡଉଲୁ ଡାଉଲ ପାଦର ଗଛେ ଅଳତା। ରେଡ଼ି ଝୁଁ ଝୁଁ ପରି ପାୟଲ ଆଖିର କୟଲ ଛଟା, ଚିକମରା ଦିହ ଡଉଲୁ ଡାଉଲ ପାଦର ଗଛେ ଅଳତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏନେ ଗଲା ଜୀବନ ଗଲା ଗୋ ଘାଏ ଯ, ହଏ ଗୋ ଥରେ ଯ ମୋର କନକ ଚମ୍ପା, ମୋର ମନ ନାଇଁ କର ଗିଲାରେ ଘାଏ ଯ। ହଏ କି ସଜନୀ? ହଏ କି କଲା କାନୁ ବାପ ଧନ। ତମର କଥା ତ ସବୁ କହିଦେନି। କହିଲା। ସବୁ କଥା ବି ତମର ମାନନି। ହଁ। ମୁଇଁ ଯଦି ରାଧାର ପରକେ ତମେ ନାଇଁ ଯିବ ବୋଲେ ମୋର ନିଶ୍ୱାସ ବି ଶ୍ୱାସ ପଡ଼ବା। ଏ ବା, ନିଶ୍ୱାସ ବିଶ୍ୱାସ ନାଇଁ ପକା ନା ଗୋ ମାମୁଁ। ଯିବାଟା ଯିମି। ହଁ। ହେଲେ ରାଧା ଠାନେ ଆଗ କାଁ କାଁ ମାଇ ନେଇଛ ସେ କଥା ଛାଡ଼। ଏ ଯେ ପହେଲା ତାର୍ ଘରକେ ଯିମି ବୋଲେ ତାର୍ ସ୍ୱାମୀ, ତାର୍ ଘର, ତାର୍ ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି ଟୁଣ ଫିଟେଇକିରି କହେମି ଗୋ ବା, ମତେ ଚିଠି ଗୁଟେ ଲେଖିକିରି ଦେଇ ପାରବ? ଚିଠି? ନେଇକିରି ଧରେଇ ଦେମି ଆର୍ ଠସକି ଦେମି। ମୁଇଁ ଜାନିଥାଏ, ଜାନୁଥାଏ, ଦୂତୀ ଘରେ ଯେନ୍ କଥା କଲେ ସୁରବୁଡ଼ିଟା, ଆର କଥା କହିଦେଲେନି କଥା ମାନନ୍, ଚିଠି ଯେ ଧରିକି ଯାଇଥିସି ବୋଲଥାଏ ମୁଇଁ। ଧର ସଜନୀ, ଇଟା ମୋର୍ ମନର କଥା ସବୁ ଲେଖିଛେ। ହଏ ଗୋ, ଏ ଚିଠି ବାଲା। ଦେଖିଲା ନା ମରଣ ହରିଆ। ଆ ଦେଖ ଚିଠି ଦେଖ, ମେଲା କାଗଜ ଗୁଟିକେ ଧରେଇ ଦେଇଛେ। ଦେଖ ବେ, ତୁମେ ମାନେ ବି ଦେଖିଛ, କାଜି କାଣା କାଣା ଲେଖିଛେ। ଦେଖ ରେ ବାବୁ, ଦେଖ, ତୁଇ ବି ଦେଖିଥା। ଆଗୋ, ଇଟା ତମେ ବୁଢ଼ା ବୁଢ଼ୀ ଲୋକ୍ କେନେ ପକେଇ ବି ଦେବ ବଏଲି, ଆର୍ ଇଟା ମାୟା ବିଦ୍ୟାରେ ଲେଖିଛେ। ମୋର୍ ମାଇ ବି ମାୟା ବିଦ୍ୟାରେ ଜାନିଛନ୍ ବୋଲେ ପଢ଼ବେ ବୋଇଲେ ହେଥିର୍ ଭିତରେ ସବୁ ଥିବା। ଆର୍ ଇ ପଟା ଇଟା କାଣା ସେ ଲେଖଲୁ? ଇଟା ତ ସଜନୀ। ହଁ, ଦେ। କାଣା କହେମି ଗୋ? ଇଟା ତୋର ଲଗ ଚିହ୍ନା ଦେଇଛୁ କାଁ ବତ୍ସି? ହଁ। ଖାଇକରି ଉଠଲେ ବିଲକୁଲ ଭୋକ୍ ନି ଲାଗବାର। ହଁ। ଆର୍ ଶୁଇକରି ଉଠଲେ ବିଲକୁଲ ଝୁମରା ନି ଲାଗବାର। ଦେ ରସ ଢାଲି ଦେ। ଇଟାକେ କାଣା କା ଝୁମରା ଲାଗତା ଗୋ ଗାଁ ମାଁ ଲୁକେ? ଇ ତ ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ତାର ଜୀବନ ଯାଉଛେ ଗୋ ନନା। ହାଁ? ଏତେ ତେ ଧନ ସମ୍ପତ୍ତି କଲାନ, ଏତେ ତେ ଗାଡ଼ି ମଟର ଘିନଲାନ, ଏ ଦେ ତିନଟା ଡଁଡ଼ବାଡ଼ିରେ ତିନଟା ଗାଡ଼ି ଲଗେଇଛେ, ଏ ଦେ ବଲାଙ୍ଗୀରେ ଗଲା ବର୍ଷ ନଅ ବଖରା ଘର ବନେଇକିରି ଭଡ଼ା ଲଗେଇଛେ, ତଥାପି ବି ନାଇଁ ଅଣ୍ଟୁଛେ। ତତେ ରାତକ କେତେ ଟଙ୍କା ହେଲେ ଅଣ୍ଟବା ଆକ୍ଚୁଆଲି କହ ତ? କହ, ଆମର ଆଡୁ 100 100, 200 200 କମେଇ ଦେମୁ, ଏ ବୁଆ, ତୁଇ ନେ, ଜି ଖା ସଂସାରେ ବୋଲମୁ। ଦେଇଦେମୁ ନେ। ଯେ ଗୁଟେ କାମ କର। ବର୍ଷେ ନାଚି ଦିଅ ସବେ ଯେତେ, କିଏ ପଇସା ନି ନେ। ହଁ ବେ, ଗଲା ବର୍ଷ, ଏ ଦେ ଆଗ ଦୁତି ଗାଡ଼ିଟେ ଆନମି ବଏଲୁ, ପଇସା ଘଟୁଛେ ଟଙ୍କା 2 ଲକ୍ଷ ବଏଲୁ। ନେ ବଏଲି 1.5 ବର୍ଷ ପଇସା ଆଖି ନାଇଁ ଦେଖି ନେଲୁ ଯେ, ଦେଲୁ ଭାଲା। ଆର୍ ଗୁଟେ ଦିନ ଯଦି ପିଲା ଦୁଇ ତିନଟା ପଇସା ଇ ଛିଟିଆଟା ନି ନଗ ବୋଲି ଦେମି ବୋଇଲେ, ଫୋନ ପେ କରିଦେମି ବୋଇଲେ ଘରକେ ନି ପହଞ୍ଚିଥିବେ, ଫୋନ ପେ କଲ ହେଲ। ନାଇଁ, କହେମୁ ନାଇଁ, ହିସାବ। ଆର୍ ସେମାନେ ପରେ ମତେ 2 ଲାଖ ଦଉଛନ୍। ମା ପର ଆର ଭାଇରି। ଯେ ଶୁନ, ସେ କଥା ଛାଡ଼। ସବୁ ଜାଣୁଛନ୍ ଯେ ଶୁନ, ଶୁନ, ଶୁନ। ଛବିଳ ମଧୁ ବର୍ଣ୍ଣବୋଧରେ କବି ଏକ ପ୍ରମାଣ ଦେଇଛନ୍ ଯେ କର୍ତ୍ତବ୍ୟ ପାଳନେ ଯଶ ଧନ ଲଭେ ଦୁନିଆରେ କର୍ମବୀର। ହଁ। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବଏଲେ? ଯଦି ମୋର ଭାଗ୍ୟ ଅଛେ ବଲମି, ହଁ। ଆର୍ ତୁମ ପରେ ଘରେ ବଇଥିମି ଯେ ମୋର ଭାଗ୍ୟ ମତେ କାଣା ନାଇଁ ଦେବା? ହଁ, ସତରେ ତୁଇ ନ ଖାଲି ଗୁଟେ ଜନମ ହେଇଛୁ। କର୍ମ, ଏ ଜନମ ନାଇଁ ହେଇ। କର୍ମ ହିଁ ଭଗବାନ। କର୍ମ ହିଁ ଭଗବାନ। କର୍ମ କରବ ବଏଲେ ଯା ଫଳ ପାଇବ। ଫଳ ପାଇବ। ହବ ଦିନ ଡ୍ୟୁଟି କରୁଛୁ ଆର୍ ରାତିରେ ଘରେ 7ଟା 8 ଏ, ତଲେ ଶୁଛୁ। କେନ୍ତାରେ ବୁଢ଼ୀ ଗପୁଛେ ବୋଲ। ଆଗୋ, ଆମେ ଦିନ ଡ୍ୟୁଟି କରତୁଁ, ଦିନ ବେଲେ କେନ୍ତା ଇ ଲେଟ୍ ବେଲେ ଯାଏସୁଁ, ଆର୍ ରାତିରେ ଯେ 6ରୁ 6 ଯଦି ପଡଲା ଗୁଟେ କଣ୍ଟି ଯାଉଥିସି ନ ପୁରା। ଇ କପା ମିଲ୍ ବାଲା ତୁଇ ଶିଖେଇଛୁ ଜଣା ପଡୁଛି। ଆମର ତନ୍ଦ୍ର ବଂଶରେ। ଯେ ଯ। ଯେ କେନେ ଥିବ? କେନେ ଥିବ? ମୁଇଁ କେନେ ଥିମି ଗୋ? ହଏ, ତାଇ ତ କେନେ ଥିବ ରେ, କେନେ ଥିମି ଗୋ ବୋଲଛେ। ମୁଇଁ ଜାନା ବେଲେ ତାଲା ଦେଇ ପାରବୁ କାଁ? ଏ ବିସିର କୁକୁରା ଦୁକାନ ଆଡ଼େ ଥିମା ନି କି ନି? କେନ୍ତା ସେ ବିସି? ହେ ଦେ ଲେଖା ହେଇଛେ ତ। ଏ ମା, ହେତ୍କି ଦୂର କେ ପଲେଇ ଗଲୁ ନ। ତୁଇ ଆଶା ବିଷ ଚଲସୁ କାଁ? ନାଇଁ ଗୋ, ମୁଇଁ କେବେ ନାଇଁ ମା। ଯେ ମୁଇଁ ଜାନା ବେଲେ ତାଲା ଦେବ କାଁ? ଆରେ ତୁମେ ଗୁଟେ କଥା କହିସାରିଥିଲ, କେତେ ଦୂର ଆଜି ମେଘ ପାନିଟା ବୋଲିକରି ମୁଇଁ ଏ ମୋର୍ ସୁଦାମା ସଖାକେ ସାଙ୍ଗ କରିଦେତିନ। ନି ଝୁମରିବାର, ଇଟା ମତେ ରେଷ୍ଟ ନଉଛନ୍, ମୁଇଁ ଗଲେ ତମେ ଯିବେ କି ନି ଯନ୍ ବୋଲିକି ତମେ ପରୀକ୍ଷା କରାଯାଉଛେ। ଯେ ଲେଖିକିରି ଦେମି? ହଁ, ହଁ। ଆଗା ବାଦଲ ବାବା। ଆରେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଆନିଦେବ। ଏଡ଼କି ଲିସ୍। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ, ତୁଇ ଅଛୁ ଚଟିଆ ଏଡ଼କିଟେ। ଆନୋ ଘା କଟି ହେଇ ଦେଖମା। ଚଟିଆ ବର୍ଷେ ତୋର ଆଁଖ୍ ଅନ୍ଧାର ହେଇଯିବା ନି। ଯେ ବାବୁ, ଏଡା ଆସ। ଚିଠି ତ ମୁଇଁ ଧରିକିରି ଯାଉଛେଁ ମଥୁରା ବଜାରକେ ଯିମି ହେଦେ। ଆର୍ ତମେ ମୋର୍ ଚିଠି ଧରିକିରି ଯାଅ ମୋର୍ ମାଇନ୍ ନିକେ। ହେଲା, କିଏ ଆଗ ପହଞ୍ଚିବା ଯେ ଦେଖବା ନାଇଁ କି ନି? ଦୁତିକେ ଟିକେ ଲାଲସା ବଢ଼େଇ ଦଉନି, ପାସଲା ହେନ୍ତା ନାଇଁ କି ନି? ହଁ। ଯେ ଶୁନ ତ, ଇ ତମେ ଯେତେ ଲେଖିଛ କାଗଜ, ଏଟା କମ୍ ହେଇଯିବା। ହେନ୍ତା କାଁ? ମୋର୍ ତିନଟା ଏଦେ ହଲଗାଡ଼ି ଧର୍ମି ଆର୍ ଯିମି। ଠିକ୍ ଅଛେ, କେନେ ଥିବ ତୁମେ? ମୁଇଁ କେନେ ଥିମି ଜାନଛ କାଁ? ଘରେ ଥିବ କାଁ? ଘରକେ ନେଇ ଦେମି। ଘରକେ କେନେ କେ ହଲଗାଡ଼ି ଯାତା? ଘର ବେଲେ ଡରସୁ କାଁ? ଦୁତି ଗୋ, ମୁଇଁ କହି ଦଉଛେ କେନେ ଥିମି ଯେ। କେନେ? ଆର୍ କଦମ ତଲେ ବସିଥିମି, ରାନୀ ରେ, ମତେ ନେଇ ଦେବୁ ଧୋକା। ଏ ମା ଗୋ, କେତେ ଡାଉଟ କରସି ବୁଢ଼ୀ ମାଇଝି କେ। କାଁ କରସ? ମତେ କେନ୍ତା ଏ ସଜନୀ, ମତେ, ର, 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 ର। ମାଝି ଜାତ କେ ମତେ ଟିକେ, ଶୁନ ତ ଗୋ, ତମର ମାଝି ଜାତ କେ ମତେ ଟିକେ ବିଶ୍ୱାସ ନାଇଁ ଲାଗେ। ହେଲେ ତମକୁ ଯେ କେନ୍ତା ଟିକେ ମତେ ଭରସା ଲାଗସି। ଭରସା ହେତି ଲାଗି ତ ମାମୁ ଗେ, ଇ କଦମ ତଲେ ଟାକିଥିବ ବାବୁ ଗେ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମତେ ନେଇ ଦେବୁ ଧୋକା। ବାବୁ ରେ, ଯଦି ବି କଦମ ତଲେ ମୁଇଁ ନି, ମତେ ନି ଭେଟବ, କଦମ ଗଛ ଟିପିକେ ନିହା କବ, ଟିପିକେ ଚଢ଼ି ଯାଇଥିସି, ଆର୍ ତୁମ ପରି ବଇଥିସି। ହେ, ଟିପିକେ ଦେଖବୁ, ଟିପିକେ ଦେଖବୁ। କାଏ ଯେ ଛୁଚା ସ୍ୱର୍ଗ ତାର ତି। ଇଟା କଦମ ଗଛ କାଏଁ ଟିପିକେ ଦେଖୁଛ? ଏନ୍ତା କରୁଛୁ ଯେ। ଦୁତି ଗୋ। ଆର୍ କଦମ ତଲେ ବସିଥିମି ରାନୀ ରେ, ମତେ ନେଇ ଦେବୁ ଧୋକା। ଆର୍ କଦମ ତଲେ ବସିଥିବ ସୁନା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମତେ ନେଇ ଦେବୁ ଧୋକା।